အာရက္ခပြည်သူပြည်သားအားလုံး ဂါရဝပါ။ ကျွန်တော်ရို့ အာရက္ခ Present Media ၏ ညဇာဖားသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် ဝါကျွတ်လဆန်း 13 ရက်၊ ခရစ်နှစ် 2025 ခုနှစ် အောက်တိုဘာ 4 ရက် စနေနေ့ ညဇာဖားသတင်း အစီအစဉ်ကို ကျွန်တော် တင်ညွန့်ဦးနဲ့အတူ အကျွန် စံသိန်းနုတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါ မ စံသိန်းနု၊ ယနေ့ ညဇာဖား နားထောင်ကြရဖို့ သတင်းတိက ဘူးသီးတောင်မှာ မွတ်စလင် ညီအစ်မအရှင် နှစ်ယောက် ရေမြုပ်သေဆုံး။ အာရက္ခပြည်မှာ ဒီခု မိုးရာသီအတွင်း ရေမြုပ်သေဆုံးသူ 36 ယောက်ထိ ဟိလာပါတယ်။ မောင်တောမှာ ကားထက် ကားလုကြလို့ သက်ကရီးပိုင် အမျိုးသမီးတစ်ယောက် သေဆုံးလာပါတယ်။ ပလက်ဝမြို့ ဗုံးကြဲခံရမှု ဖြစ်စဉ်အတွင်း သေဆုံးဒဏ်ရာရသူတိအတွက် ခရိုင်ပါတီကော်မတီက ဦးဆောင်လို့ ငွေကျပ် 203 သိန်း ထောက်ပံ့ဆိုရေ သတင်းရို့ပါ။ မ စံသိန်းနုဘက်က ရဟိနေရေ သတင်းတိကိုလည်း တစ်ခါလောက် မိတ်ဆက်ပေးပါဗျာ။ ဟုတ်ပါတယ် ကို တင်ညွန့်ဦး။ အကျွန်ဘက်သို့ ရဟိနေရေ သတင်းတိကတော့ခါ မင်းတပ်မြို့ကို စစ်ကော်မရှင်က ဗုံးကြဲတိုက်ခိုက်မှုတိ ပြုလုပ်ခလို့ ဒေသခံ သုံး ယောက် ပြင်းပြင်းထန်ထန် ဒဏ်ရာ ရဟိခပါတယ်။ ယင်းနည်းတူ သီပေါမြို့ကိုလည်း စစ်ကော်မရှင်က ဗုံးထပ်မံ ကြဲခရေ သတင်းနဲ့ ဗင်နီဇွဲလားအနန်းဟိ သင်္ဘောတစ်စီးကို အမေရိကန်က တိုက်ခိုက်လို့ လူ လေး ယောက် သေဆုံးလာရေ သတင်းတိ ဖြစ်ခဲ့ပါတယ်။ အကိုဘက်သို့ ရဟိနေရေ သတင်းတိကိုလည်း တစ်ခေါက် ပြောပြပေးပါလား။ ဘူးသီးတောင်မှာ မွတ်စလင် ညီအစ်မအရှင် နှစ်ယောက် ရေမြုပ် သေဆုံးလာပါတယ်။ အာရက္ခပြည်မှာ ဒီခု မိုးရာသီအတွင်း ရေမြုပ်သေဆုံးလူ 36 ယောက်ထိ ဟိလာဆိုရေ သတင်းနဲ့ စပါမယ်။ ဘူးသီးတောင်မြို့နယ် သပိတ်တောင် မွတ်စလင်ရွာမှာ အောက်တိုဘာ 3 ရက်နေ့ မိုးထက်ပိုင်းက မွတ်စလင် ညီအစ်မအရှင် နှစ်ယောက် ရေမြုပ် သေဆုံးလာရေလို့ ဒေသခံတိက ပြောပါတယ်။ သေဆုံးလာရေ မွတ်စလင်အရှင်တိစွာ ဘူးသီးတောင်မြို့နယ် သပိတ်တောင် မွတ်စလင်ရွာက အဖ ဦးအာမန်အူလာ၏ သမီး မ အိုမာအူလာ 13 နှစ်နဲ့ ညီမဖြစ်သူ မ ရိုမာနာ 8 နှစ်ရို့ ဖြစ်ခဲ့ပါတယ်။ အောက်တိုဘာ 3 ရက်နေ့ မိုးထက် 10 နာရီလောက်က မ အိုမာအူလာနဲ့ မ ရိုမာနာရို့ ညီအစ်မ နှစ်ယောက်စွာ မိဘတိ အလုပ်လုပ်နေရေ သပိတ်တောင်ရွာ အနောက်ဘက်ဟိ ကွင်းခေါင်သို့ ထမင်းပို့ဖို့ လာခခဲ့တေလို့ မိသားစုဝင်တစ်ယောက်က အာရက္ခ Present Media ကို ပြောပါတယ်။ ယင်းနောက် သူရို့ ညီအစ်မ နှစ်ယောက်စွာ နေ့ခေါင် 11 နာရီလောက်မှာ အိမ်သို့ ပြန်လာခခဲ့ရာ သပိတ်တောင် မွတ်စလင်ရွာ အနောက်ဘက်ဟိ ချောင်းကို ဆင်းကူးရာကနေ ရေမြုပ် သေဆုံးနေစွာကို နေ့ခေါင် 1 နာရီလောက်မှာ အဖဖြစ်သူ ဦးအာမန်အူလာက တွေ့ဟိခရေလို့ ဆိုပါတယ်။ ဒီခု၌ မိုးကာလ 36 ယောက်ထိ ဟိလာနေပြီးကေ ရေမြုပ်သေဆုံးမှုစွာ စိုးရိမ်စရာ အနေအထားသို့ ရောက်လာနေစွာပါ။ မိုးရာသီ ရောက်လာစွာနဲ့အမျှ အာရက္ခဒေသ မြစ်၊ ချောင်း၊ အင်းအိုင်တိမှာ ရေကြီးရေလျှံမှုတိ မကြာမကြာ ဖြစ်ပေါ်လေဟိပြီးကေ ရေစီးသန်မနာ ရေလျှံစွာ တောင်ပြိုစွာ ကမ်းထောက်ပေးစွာတိကြောင့် အသက်အန္တရာယ်ပါ ထိခိုက်နိုင်ရေအတွက် မြစ်ချောင်း ကမ်းနားတိမှာ သတိထား နေထိုင်လာလာကတ်ဖို့ အာရက္ခပြည်သူ့တော်လှန်ရေးအစိုးရ ဒေသဆိုင်ရာ အာဏာပိုင်ရို့က ပြည်သူရို့ကို သတိပေး နှိုးဆော် တိုက်တွန်းထားကြောင်းလည်း သိဟိရပါတယ်။ အရာတစ်ပုဒ်အနေနဲ့ မောင်တောမှာ ကားထက်ကား လုကြလို့ သက်ကရီးပိုင် အမျိုးသမီးတစ်ယောက် သေဆုံးလာပါတယ်။ မောင်တောမြို့နယ်မှာ ဒီနေ့ စက်တင်ဘာ 4 ရက်နေ့ မိုးထက်က ကားထက်ကား လုကြလို့ သက်ကရီးပိုင် အမျိုးသမီးတစ်ယောက် သေဆုံးလာကြောင်း ဒေသခံတိက ပြောပါတယ်။ သေဆုံးလာရေ သက်ကရီးပိုင် အမျိုးသမီးကတော့ခါ မောင်တောမြို့နယ် ကမ်းနီရွာက ဒေါ်ဦးကျော်ဇင် အသက် 68 နှစ် ဖြစ်ပါတယ်။ ဒီနေ့ မိုးထက် 10 နာရီ 40 မိနစ်လောက်က ဒေါ်ဦးကျော်ဇင်စွာ တခြားရွာတိကနေ ဈေးရောက်ပြီးလို့ ကားနဲ့ ကိုယ့်ရွာသို့ ပြန်လာခါ သူစီးလာရေ ကားက မတော်တဆ လုကြပနာ ဂွင်ချွန်း သေဆုံးလာစွာ ဖြစ်တေလို့ မောင်တောဒေသခံတစ်ယောက်က အာရက္ခ Present Media ကို ပြောပါတယ်။ ဒေါ်ဦးကျော်ဇင် ရုပ်အလောင်းကို ဒီနေ့ ညစာ 3 နာရီကျော်လောက်မှာ ကမ်းနီရွာ သင်္ချိုင်းမှာ သင်္ဂြိုဟ် ပြီးစီးခကြောင်း ဆိုပါတယ်။ ကုန်ခရေ အောက်တိုဘာ 3 ရက်နေ့ မိုးထက် 10 နာရီလောက်က မောင်တောမြို့နယ်မှာ ဆိုင်ကယ် မှောက်မှု ဖြစ်လို့ ဆယ်ကျော်သက်အရွယ် အမျိုးသားနှစ်ယောက် သေဆုံးလာရေလို့ သိရပါသေးရေ။ ယင်း မောင်တောမြို့နယ် အတွင်း မောင်တော-အမ်း-အဝီပရီ ကားလမ်းထက်မှာ တေဘာကားတစ်စီး မှောက်လို့ အမျိုးသားတစ်ယောက် သေဆုံးလာရေလို့ ဆိုပါတယ်။ အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေ စိုးမိုးရေးနဲ့ ပြည်သူ့လုံခြုံရေးဌာန DLS တပ်ဖွဲ့ဝင်ရို့စွာ အာရက္ခပြည်သူရို့ ခရီးလာလာရာမှာ ယာဉ်အန္တရာယ် မဖြစ်စေဖို့အတွက် မြို့အဝင်လမ်း၊ မြို့ထိန်းလမ်းတိနဲ့ လူအလာအလာ များရေလမ်းတိမှာ စောက်မှန်ခရီးကတ်ပြီးလို့ဟိရေပိုင် ဆိုင်ကယ်စီးကေ လိုက်နာရဖို့ စည်းကမ်းချက်တိ ပါရေ ဆိုင်းဘုတ်တိကိုလည်း လူလာလူလာ များရေ နေရာတိနဲ့ အဝီပရီကားလမ်းတိမှာ ထောက်ထားပနာ သတိပေး တိုက်တွန်း နှိုးဆော်ထားလို့ ဟိပါတယ်။ ဆက်လက်ပြီးကေ ပလက်ဝမြို့ ဗုံးကြဲခံရမှု ဖြစ်စဉ်အတွင်း သေဆုံးဒဏ်ရာရလူတိအတွက် ခရိုင်ပါတီကော်မတီက ဦးဆောင်လို့ ငွေကျပ် 203 သိန်း ထောက်ပံ့ရေ သတင်းပါ။ ပလက်ဝမြို့ကို ကုန်ခရေ စက်တင်ဘာ 29 ရက်နေ့ စစ်ကော်မရှင် စကမ တပ်က လေကြောင်း ဗုံးကြဲမှု ဖြစ်စဉ်အတွင်း သေဆုံးဒဏ်ရာရလာရေ လူနာတိအတွက် ပလက်ဝခရိုင်ပါတီကော်မတီက ဦးဆောင်လို့ စက်တင်ဘာ 1 ရက်နေ့မှာ ငွေကျပ် 203 သိန်း ကူညီထောက်ပံ့ ပေးခရေလို့ ဒေသခံတိက ပြောပါတယ်။ ယင်း လေကြောင်း ဗုံးကြဲမှု ဖြစ်စဉ်အတွင်း အပြစ်မဲ့ပြည်သူ နှစ်ယောက် သေဆုံးပနာ အရှင်အပါအဝင် 23 ယောက် ထိခိုက်ဒဏ်ရာ ရဟိလာခပြီးကေ သေဆုံးလူ နှစ်ယောက်အတွက် တစ်ယောက်ကို ငွေကျပ် 15 သိန်း၊ ပြင်းထန်ဒဏ်ရာရသူကို ငွေကျပ် 10 သိန်းနဲ့ အခြားဒဏ်ရာရသူတိကို ငွေကျပ် 7 သိန်းကျားစီ အသီးသီး ထောက်ပံ့ပီခါရေလို့ ဒေသခံတိက ဆိုပါရေ။ ယင်းအပြင် ယင်းထောက်ပံ့ငွေကျပ် 203 သိန်းကို ပလက်ဝခရိုင် ပါတီကော်မတီ ဦးဆောင်ပြီးကင် သက်ဆိုင်ရာဌာနတိနန့် ပူးပေါင်းပါဝင် ကူညီထောက်ပံ့ပီခါစွာ ဖြစ်တေလို့ သိရပါရေ။ ဟုတ်ပါရေ ကိုတင်ညွန့်ဦး။ အကြောင်းပါတို့ ရဟိန်းနေ သတင်းတိအထက်က အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ မန်းတိုင်းမြို့ကို စစ်ကော်မရှင်က ဗုံးကြဲတိုက်ခိုက်မှုတိ ပြုလုပ်ခါလို့ ဒေသခံသုံးယောက် ပြင်းပြင်းထန်ထန် ဒဏ်ရာရဟိန်းခါပါရေ။ ရှမ်းပြည် မန်းတိုင်းမြို့ကို ကနေ့ အောက်တိုဘာလ 4 ရက်နေ့ မွန်းတည့်ပိုင်းမှာ အကြမ်းဖက်စစ် စစ်ကော်မရှင်တပ်က ဗုံးချတိုက်ခိုက်ခါစွာမှာ အပြစ်မဲ့ အရပ်သားပြည်သူသုံးယောက် ပြင်းပြင်းထန်ထန် ဒဏ်ရာရဟိန်းခါရေလို့ ရှမ်းကာကွယ်ရေးတပ်ဖွဲ့ မန်းတပ် CDF မန်းတပ်က ထုတ်ပြန်ပါရေ။ အကြမ်းဖက်စစ်ကော်မရှင်တပ်စွာ ကနေ့ မွန်းတည့်စောစော 1 နာရီ 23 မိနစ်နဲ့ 1 နာရီ 34 မိနစ်အချိန်ရို့မှာ မန်းတိုင်းမြို့၏ နေရာနှစ်ခုကို လေကြောင်းကနေ ဗုံးကြဲမှုတိ နှစ်ကြိမ်တိုင်တိုင် ပြုလုပ်ခါရေလို့ ဖော်ပြထားပါရေ။ ယင်းလေကြောင်းတိုက်ခိုက်မှုအတွင်း ပြည်သူသုံးယောက် ပြင်းပြင်းထန်ထန် ဒဏ်ရာရဟိန်းခါပြီးကေ လူနေအိမ်တချို့မှာလည်း ထိခိုက်ပျက်စီးလောက်ကြောင်း သိရပါရေ။ ယင်းမန်းတိုင်းမြို့ကို 2024 ခုနှစ် ဒီဇင်ဘာလ 21 ရက်နေ့မှာ ရှမ်းညီနောင်အဖွဲ့ CB က တိုက်ခိုက်သိမ်းပိုက်ထားရေ မြို့တစ်မြို့ ဖြစ်ကြောင်းလည်း သိရှိရပါရေ။ ယင်းပါအပြင် သီပေါမြို့ကိုလည်း စစ်ကော်မရှင်က ဗုံးထပ်မံကြဲခါပါရေ။ ကနေ့ မွန်းတည့်စောစော 7 နာရီကျော်အချိန်လောက်က သီပေါမြို့နယ် မဟင်ရွာကို အကြမ်းဖက်စစ်ကော်မရှင်က ဂျက်ဖိုက်တာနဲ့ ဗုံးချလောက်ကြောင်း တအောင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်လာပါရေ။ ယင်းထုတ်ပြန်ချက်အတွင်း ကနေ့ မွန်းတည့် 7 နာရီ 49 မိနစ်အချိန်လောက်မှာ မဟင်ရွာဟိ စစ်ကောင်စီတပ် ရဲစခန်းဟောင်းအတွင်းသို့ ဂျက်ဖိုက်တာနဲ့ ပေါင် 250 ဗုံးနှစ်လုံး လာရောက်ကြဲချတိုက်ခိုက်ခါရေလို့ ဖော်ပြထားပါရေ။ ယင်းအတူ အောက်တိုဘာလ 2 ရက်နေ့ကလည်း သီပေါမြို့နယ် စံဖဲရွာဟိ ကုန်းမွန်တရာဟိုတယ်နဲ့ ပြည်သူလူထုဟိရာနေရာတိကို ရည်ရွယ်ချက်ဟိ ပေါင် 500 ဗုံးနှစ်လုံး ကြဲချတိုက်ခိုက်ခါလို့ အဆောက်အအုံတိ ထိခိုက်ပျက်စီးခါရေလို့ သိရပါရေ။ ယင်းနေ့ တရက်တည်းမှာပါ TNLA က သိမ်းပိုက်ထားရေ နမ္မတူမြို့ကိုလည်း တိုက်ပွဲဖြစ်ဖို့စွာ မရှိဘဲ ပေါင် 500 ဗုံးတစ်လုံး လာရောက်ကြဲချတိုက်ခိုက်ခါလို့ ပြည်သူသုံးယောက်မှာလည်း သေဆုံးခါရပြီးကေ ခြောက်ယောက် ထိခိုက်ဒဏ်ရာရဟိန်းခါပါနော် လူနေအိမ် 8 ဆောင်မှာလည်း ထိခိုက်ပျက်စီးမှုတိ ဖြစ်ပေါ်ခါရေလို့ ထုတ်ပြန်ချက်မှာ ရေးသားပါဟိန်းပါရေ။ အရာတစ်ပုဒ်ကတော့ခါ ဗင်နီဇွဲလားအနားဟိ သင်္ဘောတစ်စီးကို အမေရိကန်က တိုက်ခိုက်လို့ လူလေးယောက် သေဆုံးလာပါရေ။ ဗင်နီဇွဲလားကမ်းလွန်မှာ အမေရိကန်က မူးယစ်ဆေးဝါး တင်ဆောင်လာရေလို့ ယူဆပြီးကေ သင်္ဘောတစ်စီးကို ကြားဖြတ်တိုက်ခိုက်ခါလို့ လူလေးယောက် သေဆုံးခါရေလို့ အမေရိကန်ကာကွယ်ရေးဝန်ကြီးက လူမှုကွန်ရက်မှာ ရေးသားဖော်ပြထားပါရေ။ အောက်တိုဘာလ 3 ရက်နေ့က အမေရိကန်စစ်တပ်စွာ ဗင်နီဇွဲလားအနားဟိ ကာရစ်ဘီယံပင်လယ်မှာ လည်ပတ်နေရေ သင်္ဘောတစ်စင်းကို မူးယစ်ဆေးဝါး ကုန်ကူးရေ သင်္ဘောလို့ ယူဆရရေအတွက် ကြားဖြတ်တိုက်ခိုက်ခါစွာမှာ ယင်းသင်္ဘောအတွင်း လိုက်ပါလာရေ လူလေးယောက်စလုံး သေဆုံးခါစွာ ဖြစ်ပါရေ။ ဒေကိုတိုက်ခိုက်မှုစွာ စက်တင်ဘာလစကတည်းကပင် ကာရစ်ဘီယံမှာ အမေရိကန်စစ်တပ်က မူးယစ်ဆေးဝါး နှိမ်နင်းရေး လုပ်ဆောင်နေစွာ ဖြစ်ပြီးကေ အဂုတခါဆိုကေ လေးကြိမ်မြောက် ကြားဖြတ်တိုက်ခိုက်ခါစွာ ဖြစ်ပါနော် အမေရိကန်က ကာရစ်ဘီယံပင်လယ်ကွေ့အတွင်းမှာ အကြမ်းဖက်အဖွဲ့တိအပြင် သတ်မှတ်ခါရေ မူးယစ်ဆေးဝါးဂိုဏ်းတိနဲ့ ဆက်နွယ်နေရေ သင်္ဘောတိကို ပစ်မှတ်ထား တိုက်ခိုက်မှုတိ ပြုလုပ်လို့ဟိန်းနေစွာလည်း ဖြစ်ပါရေ။ ယင်းအပြင် ကာရစ်ဘီယံပင်လယ်ကွေ့ကို ဖြတ်ပါနော် တင်ပို့နေရေ မူးယစ်ဆေးဝါးတိစွာ ဗင်နီဇွဲလားဘက်က ဝင်ရောက်လာစွာ ဖြစ်တေအတွက် အဂုပိုင် မူးယစ်ဆေးဝါး ကုန်ကူးမှု နှိမ်နင်းရေး စစ်ဆင်ရေးတစ်ရပ်ကို ဆောင်ရွက်လို့ဟိန်းနေစွာ ဖြစ်ကြောင်းလည်း သူ၏ ရေးသားချက်မှာ ဖော်ပြပါဟိန်းပါရေ။ ဟုတ်ပါယ မစင်တင်နော်။ အဂုတခါတော့ ကျွန်တော်တို့ အားကစားသတင်းတိကိုလည်း တင်ဆက်ပေးခဲ့ပါမယ်။ ဒဏ်ရာကြောင့် စပိန်အသင်း၏ ကမ္ဘာ့ဖလား ခြေစစ်ပွဲတိကို ရမယ့် လွှဲချော်ဖို့ဆိုရေ သတင်းနဲ့ စပါမယ်။ ဘာစီလိုနာအသင်း၏ စပိန်လူငယ် ကြယ်ပွင့် လာမီး ယာမီးစွာ ပေါင်ခြံဒဏ်ရာ ထပ်လို့ရဟိန်းခါစွာကြောင့် လာဖို့ ကမ္ဘာ့ဖလား ခြေစစ်ပွဲတိအတွက် စပိန်လက်ရွေးစင်အသင်း လူစာရင်းကနေ နုတ်ထွက်ခါရကြောင်း ဒီနေ့ အောက်တိုဘာ 4 ရက် မွန်းတည့်က BBC သတင်းမှာ ဖော်ပြထားပါရေ။ စပိန်နည်းပြ လူဝစ် ဖူယန်တီက ယာမီးကို အောက်တိုဘာလမှာ ကစားဖို့ ခြေစစ်ပွဲတိအတွက် အသင်းလူစာရင်းမှာ ထည့်သွင်းကြေညာပြီး နာရီပိုင်းအကြာမှာ အဂုပိုင် ဒဏ်ရာသတင်း ထွက်ပေါ်လာစွာလည်း ဖြစ်ပါရေ။ အသက် 18 နှစ်အရွယ် ယာမီးစွာ ပြီးခါရေ ရက်ပိုင်းက PSG အသင်းကို 2 ဂိုး 1 ဂိုးနဲ့ ရှုံးခါရေ ချန်ပီယံလိဂ်ပွဲမှာ ပေါင်ခြံဒဏ်ရာ ရဟိန်းခါစွာလို့ ဘာစီလိုနာအသင်းက တရားဝင် ပြောကြားထားပါရေ။ တောင်ပံကစားသမားစွာ 2 ပတ်ကနေ 3 ပတ်အထိ အနားယူရဖို့ ဖြစ်စွာကြောင့် အောက်တိုဘာ 12 ရက်နဲ့ 15 ရက်နေ့ရို့မှာ ကျရောက်ဖို့ ဂျော်ဂျီယာ၊ ဘူလ်ဂေးရီးယားအသင်းရို့နဲ့ ပွဲစဉ်တိကို လွှဲချော်ဖို့ ဟိန်းနေစွာပါ။ ယင်းအပြင် ကလပ်ပွဲစဉ်အဖြစ် လာဖို့ အောက်တိုဘာ 26 ရက်နေ့မှာ ဘာစီလိုနာနဲ့ ရီးယယ်မက်ဒရစ်အသင်းတိ ကစားဖို့ အယ်လ်ကလာစီကို ဒါဘီပွဲကိုလည်း လွှဲချော်ဖို့ ဟိန်းနေစွာပါ။ ယာမီးစွာ ဒေနှစ် ဘောလုံးရာသီမှာ ဘာစီလိုနာအတွက် ပြိုင်ပွဲစဉ်ငါးပွဲ ပါဝင်ကစားထားစွာမှာ 2 ဂိုး သွင်းမနာ 3 ဂိုး ဖန်တီးထားပြီးက့ စပိန်လရေးဇုံအတွက် ကမ္ဘာ့ဖလား ခြေစစ်ပွဲ နှစ်ပွဲ ကစားထားစဉ်မှာ ဂိုးဖန်တီးမှု သုံးကြိမ်အထိ ပြုလုပ်ထားပါရေ။ ဆက်လက်ပြီးက့ ကစားသမားဘဝကို နှစ်ပွဲနန့် အောက်လမ်း အဆုံးသတ်လိုက်ပါရေ။ ဒေန့ၣ်မွေးထားဘက်က ထိုင်းနိုင်ငံ ဘန်ကောက်မြို့ဟိ လုမ်ပီနီ အားကစားကွင်းမှာ ကျင်းပခရာ ONE Fight Night 36 ဒုတိယကောက်ပွဲ မီဒယ်ဝိတ်တန်း MMA ပွဲစဉ်မှာ မြန်မာ MMA ကစားသမား အောင်လအန်ဆန်းက ဆွီဒင်နိုင်ငံသား ဗန်တီယန် ကာဒက်စတန်ကို အနိုင်ယူပနာ ကစားသမားဘဝကို နှစ်ပွဲနန့် အဆုံးသတ်လိုက်ရေလို့ သိရပါရေ။ မြန်မာပြည်သား MMA ကစားသမား အောင်လအန်ဆန်းစွာ ဆွီဒင်နိုင်ငံသား အန်တီယန် ကာဒက်စတန်ကို ပွဲစဉ် ဒုတိယအချိန် 2 မိနစ် 20 စက္ကန့်မှာ အလဲထိုးနိုင်ခပနာ ကစားသမားဘဝကို နှစ်ပွဲနန့် အဆုံးသတ်လိုက်ပါရေ။ အောင်လအန်ဆန်းစွာ သူ့ professional ပွဲဦးထွက်ကို 2005 ခုနှစ်မှာ စတင်ခပနာ 2016 ခုနှစ် မတ်လ 18 ရက်နေ့မှာတော့ခါ ONE Championship ကို ပထမဦးဆုံး ထိုးသတ်ခပါရေ။ အသက် 40 နှစ်အရွယ် အောင်လအန်ဆန်းအနေနဲ့ ဆီဇုံ နှစ်တစ်ခုအတွက် 2020 နဲ့ 2021 ခုနှစ်တို့က မီဒယ်ဝိတ်တန်းနဲ့ ဟဲဗီဝိတ်တန်းတို့မှာ ကမ္ဘာ့ချန်ပီယံ ဖြစ်ခပါရေ။ အောင်လအန်ဆန်းစွာ သူ့ကစားသမားဘဝတစ်လျှောက် ONE Championship မှာ စုစုပေါင်း ပွဲ 20 ထိုးသတ်ခစွာမှာ 15 ပွဲနိုင် 5 ပွဲရှုံး မှတ်တမ်းကို ပိုင်ဆိုင်ထားနေခါကိုလည်း သိဟိရပါရေ။ နောက်ဆုံးတစ်ပုဒ်အနေနဲ့ စက်တင်ဘာလ၏ လာလီဂါ အကောင်းဆုံးကစားသမားဆုကို အမ်ဘာပေ ဆွတ်ခူးရဟိန်းလာရေ သတင်းပါ။ ရီယယ်မက်ဒရစ်အသင်း၏ ပြင်သစ်လရေးဇုံ တိုက်စစ်မှူး ကီလီယန် အမ်ဘာပေစွာ စက်တင်ဘာလအတွက် လာလီဂါ တစ်လတာ အကောင်းဆုံးကစားသမားဆု POTM ကို ဆွတ်ခူးရဟိန်းလာရေလို့ လာလီဂါ ဘောလုံးအဖွဲ့ချုပ်က အောက်တိုဘာ 3 ရက်နေ့မှာ တရားဝင် ကြေညာခပါရေ။ ပြီးခရာ စက်တင်ဘာလက အမ်ဘာပေစွာ ရီယယ်မက်ဒရစ်အတွက် လာလီဂါ ပွဲစဉ် လေးပွဲ ပါဝင်ကစားထားစဉ်မှာ ငါးဂိုး သွင်းယူနိုင်ခပနာ ဂိုးဖန်တီးမှု တစ်ကြိမ်အထိ ပြုလုပ်နိုင်ခပါရေ။ အမ်ဘာပေစွာ နောက်ဆုံး စင်ကာတော် ဇယားမှာ ဘာစီလိုနာ ကွင်းလယ်လူ ပက်ဒရီ၊ ရီယယ်ဘက်တစ် ကွင်းလယ်လူ ဖွာနက်စ်၊ ဆီဗီလာ တောင်ပံကစားသမား ဗာဂက်စ်နဲ့ လေဗန်တေ တိုက်စစ်မှူး အေယန်ရိုကို ကျော်ဖြတ်ပနာ မဲအများဆုံးနဲ့ ရွေးချယ်ခံခရစွာ ဖြစ်ပါရေ။ ဒေ လာလီဂါ တစ်လတာ အကောင်းဆုံးဆုစွာ အသက် 26 နှစ်အရွယ် အမ်ဘာပေအတွက် ရီယယ်မက်ဒရစ် ကစားသမားဘဝမှာ ဒုတိယအကြိမ်မြောက် ရဟိန်းခစွာ ဖြစ်ပြီးက့ ပြီးခရာ ဇန်နဝါရီလကလည်း ဒေဆုကို ရဟိန်းခပါသေးရေ။ ဟုတ်ပါရေ၊ ဒေန့ၣ်တော့ သတင်းတိကိုတော့ခါ အကျွန်ုပ် မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်ုပ် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းအေးချမ်းပြီးက့ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Present Media ညီကိုမောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။